ܒܫܢܬܢ ܐܪܙܢ ܠܗ ܩܬܢ، ܠܝܬܐ ܡܟ ܒܒܢ ܝܡܢ، ܒܠܝܠܐ ܒܝܘܡܐ ܗܡܙܡܬܐ، ܟܠ ܥܕܢܐ ܓܘ ܕܟܘܪܬܐ، ܡܬܢ ܐܪܙܢ ܠܗ ܩܬܢ، ܠܝܬܐ ܡܟ ܒܒܢ ܝܡܢ، ܒܠܝܠܐ ܒܝܘܡܐ ܗܡܙܡܬܐ، ܟܠ ܥܕܢܐ ܓܘ ܕܟܘܪܬܐ، ܓܡܥܚ ܐܙܚ ܥܠ ܡܬܢ، ܓܪܫܚ ܗܘܐ ܒܣܡܬܐ، ܨܠܚ ܕܪܐ ܐܝܟ ܩܡܬܐ، ܚܕܪܚ ܬܟܪܚ ܓܝܠܘܬܐ، ܓܡܥܚ ܐܙܚ ܥܠ ܡܬܢ، ܓܪܫܚ ܗܘܐ ܒܣܡܬܐ، ܨܠܚ ܕܪܐ ܐܝܟ ܩܡܬܐ، ܚܕܪܚ ܬܟܪܚ ܓܝܠܘܬܐ. ܫܠܡܐ ܠܘܟܘܢ ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܐ ܠܘܟܘܢ ܠ Assyria TV. ܗܘܚ ܐܕܝܘܡ ܓܘ ܐܪܡܢܝܐ، ܓܘ ܡܬܐ ܕܐܪܙܢܝ، ܓܒܢ ܝܠܗ ܡܝܩܪܐ ܐܚܘܢܢ ܦܠܝܟܣ. ܦܠܝܟܣ، ܒܫܝܢܐ ܐܬܐ ܠܘܟ، ܗܘܝܬ ܒܣܝܡܐ ܪܒܐ ܠinterview. ܝܘܚ ܐܡܪܬܢ ܡܢܝ ܝܘܬ؟ ܫܠܡܐ ܠܘܟ ܡܝܩܪܐ ܝܥܩܘܒ، ܥܠܝ ܝܢ ܐܬܝܬܘܢ ܐܬܪܐ ܕܐܪܡܢܝܐ. ܐܢܐ ܝܘܢ ܦܠܝܟܣ ܡܝܪܙܘܝܒ، ܒܚܝܐ ܝܘܢ ܓܘ ܐܬܪܐ ܕܐܪܡܢܝܐ، ܓܘ ܡܬܐ ܕܐܪܙܢ. ܡܩܪܐ ܐܢܫ̈ܐ ܐܝܬܢ ܓܘ ܐܪܙܢܝ؟ ܓܘ ܡܬܐ ܕܐܪܙܢܝ ܒܚܝܐ ܝܢܐ ܩܘܪܒܐ 3000 ܐܢܫ̈ܐ. ܝܘܚ ܐܡܪܬܢ ܡܐ ܝܠܗ ܢܝܫܘܟ ܓܘ ܡܬܐ ܕܐܪܙܢܝ؟ 29 ܒܐܕܝܐ ܝܪܚܐ ܓܘ ܡܬܢܝ ܦܪܫܬܐ ܟܘܟܠܐ. ܐܢܐ ܫܡܝ ܡܘܬܒܢ ܩܕ ܙܡܬ ܦܪܫܐ ܠܝ. ܢܝܫܐ ܕܝܝ ܡܬܢܝ ܡܦܟܚܚ ܒܚܝܠܐ ܕܙܡܬ، ܒܚܝܠܐ ܕܐܠܗܐ. ܝܘܚ ܐܡܪܬܢ، ܡܢ ܐܝܡܢ ܝܢܐ ܐܫܘܪ̈ܝܐ ܓܘ ܐܪܡܢܝܐ ܘܡܐܝܟܐ ܟܐ ܐܬܝ ܝܢܐ؟ ܐܫܘܪ̈ܝܐ ܕܐܪܡܢܝܐ ܐܬܝ ܝܢܐ ܡܢ ܡܠܟܘܬܐ ܕܐܝܪܢ ܡܢ ܫܢܬܐ ܕ1826 ܕ1828. ܚܕܟܡܐ ܒܕܐ ܕܘܟܐ ܡܘܨܚ ܝܢܐ ܓܘ ܡܬܐ ܕܐܪܙܢ. ܡܢ ܕܐܢܬܐ ܒܚܝܚ ܙܝܕܚ ܘܗܝܒܝ ܐܝܬܠܢ ܒܘܫ ܒܙܝܕܚܢ. ܐܚܘܢܝ، ܕܐܟܝ ܕܚܙܘܟ، ܐܫܘܪ̈ܝܐ ܕܒܝܬ ܢܗܪܝܢ ܟܦܠܛܝ ܡܢ ܡܦܪܝܗܢ، ܩܛܪܐ ܝܠܗ ܣܦܝܩܐ، ܘܐܫܘܪ̈ܝܐ ܕܐܪܡܢܝܣܬܢ ܕܝܢܐ ܦܝܫܐ ܒܪܫ ܡܦܪܝܗܢ. ܝܘܚ ܐܡܪܬܝ ܠܡܘ ܠܐ ܗܘܐ؟ ܪܒܐ ܣܘܪ̈ܝܐ ܦܠܝܛܐ ܡܢ ܐܬܪܐ ܕܐܪܡܢܝܐ، ܡܢ ܐܪܙܢ. ܐܝܢܐ ܐܚܢܢ ܠܐ ܝܘܚ ܒܥܝܐ ܦܠܛܚ. ܐܚܢܢ ܐܪܙܢ ܪܒܐ ܒܥܝܚ، ܐܪܙܢ ܒܝܬ ܕܝܢ ܝܠܗ، ܐܚܢܢ ܠܐܟܐ ܒܚܝܚܢ، ܝܣܘܪ ܕܝܢ ܕܠܐܟܐ ܒܚܝܢܝ، ܘܠܐܟܐ ܐܚܢܢ ܒܙܝܕܚܢ. ܠܐ ܐܙܚ ܡܐܟܐ. ܒܥܝܬ ܐܡܪܬ ܦܪ̈ܓܢܐ ܕAssyria TV ܚܕ ܡܢܕܝ؟ ܗܘܝܬܘܢ ܪܒܐ ܒܣܝܡܐ، ܒܟܕܚ ܩܬܘܟܘܢ ܠܡܬܐ ܕܐܪܙܢ، ܐܠܗܐ ܫܘܠܘܟܘܢ ܡܬܝ، ܫܒܩܢܘܟܘܢ ܒܫܝܢܐ. ܗܘܝܬ ܒܣܝܡܐ ܪܒܐ ܠܘܩܬ ܕܝܘܟ ܘinterview ܕܝܘܟ. ܗܘܝܬܘܢ ܒܣܝܡܐ. ܥܕܢܐ ܓܘ ܕܟܘܪܬܐ، ܡܬܢ ܐܪܙܢ ܠܗ ܩܬܢ، ܚܠܝܬܐ ܡܟ ܒܒܢ ܝܡܢ، ܒܠܝܠܐ ܒܝܘܡܐ ܗܡܙܡܬܐ، ܟܠ ܥܕܢܐ ܓܘ ܕܟܘܪܬܐ، ܓܡܥܚ ܐܙܚ ܥܠ ܡܬܢ، ܓܪܫܚ ܗܘܐ ܒܣܡܬܐ، ܨܠܚ ܕܪܐ ܐܝܟ ܩܡܬܐ، ܚܕܪܚ ܬܟܪܚ ܓܝܠܘܬܐ، ܓܡܥܚ ܐܙܚ ܥܠ ܡܬܢ، ܓܪܫܚ ܗܘܐ ܒܣܡܬܐ، ܨܠܚ ܕܪܐ ܐܝܟ ܩܡܬܐ، ܚܕܪܚ ܬܟܪܚ ܓܝܠܘܬܐ، ܓܡܥܚ ܐܙܚ ܥܠ ܡܬܢ، ܓܪܫܚ ܗܘܐ ܒܣܡܬܐ، ܨܠܚ ܕܪܐ ܐܝܟ ܩܡܬܐ، ܚܕܪܚ ܬܟܪܚ ܓܝܠܘܬܐ.